መርሐባ ብኩም ሓይሳም ተቅብለትና ክፈሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ፣ ከክማ ልሙድ አርእስ አክባር ሰልፍ እንቀድም እግልኩም ቱ። ምዴርየት ሄኮተ እት አህምየት ክዳማት ረውዳት ወበቃዐት ተሐደደ። እት አቅሊም ምግብ ሐበሮት ኤድስ ጼዋ እት ራቅብ ለጅነት ተአሰሰት። 193 ደረሰ ኩልየት ሀንደሰት ወቴክኖሎጂ ማይ ነፍሐ ተእሂል ምህነት አትመመው። ሩስያ ወህንድ አላት ዐስከርየት እግል አፍርየ ለአመመ ህድግ ክምሰል ሰርገለያ ሐበረያ። ሩስያ እት ዮም 27 ዲሰምበር ናይ ዐስከርየት ሳተላይት አስክ ፍዳእ ፌተተት። እት ሰነት 2023 እብ ደረጀት ዐለም ዝያድ 114 ሚልዮን ነፈር ሸዕተረው። ምነ አርእስ አክባር ተፋሲል አክባር። እት ምዴርየት ሀይኮተ እት አህምየት ክዳማት ረውዳት ወበቃዐቱ እግል አትሓያስ እግል ልግበእ እቡ ጅህድ ለረከዘ ህድግ ገብአ። ረውዳት አሳስ ናይለ ተሌ ሄራር ተዕሊም ሰበት ገብአ፣ በቃዐት ናይለ ልትሀየብ ክዳማት እግል አትሓያስ እብ መትአያስ ልትከደም ክምሰል ሀለ ለሐበረ መስኡል መክተብ ተዕሊም እተ ምዴርየት ኡስታዝ ዐብደልቃድር ዐብደለ፣ ፈሀም ሙጅተማዕ እንደ ዘይደ፣ ዕልብ ናይለ እብ ረውደት እት አወላይ ደረጀት ለለሐልፎ አጀኒት እግል ወቀሎት ዶር መስኡሊን እዳራት ደዋይሕ እግል ልዕቤ ትፋነ። እተ ምዴርየት ሰማን ናይ ረውደት መአሰሳት ክምሰል ህለያ፣ ምናተ ለስስ እት ናይ ዶሉ ዳሳት ድራሳት ለከድመ ሰበት ተን ውጥያት ክምሰል ኢኮን ለሸርሐ ሙደርስ ዐብደልቃድር፣ ለሳድፍ መታክል እግል ርሄ ጅህድ ትሩድ ገብእ ክምሰል ሀለ አፍሀመ። ሙዲር ምዴርየት ሀይኮተ አሰይድ ሸኸዲን ሳልሕ ብተረቱ፣ መብዝሖም እት ውቁል ደረጀት ተዕሊም እንደ ባጽሐው ለሔሰት ፍገሪት ለሰጀለው ደረሰ፣ እት ረውዳት ለሐልፈው ክምሰልቶም ዲብ ሸሬሕ፣ ክዳማት ረውዳት እግል አደቀቦት እተ ልትነሰእ ምስዳራት እዳራት ለተትሐዜ ሰዳየት ክምሰል ወደ እግሎም አከደ። መሻረከት ህዬ፣ እግል መሻረከት ደረሰ እት ረውዳት ተእሲር ለሰብቦ መናበረት ሰብ ሳግም ውጡይ ለኢገብአ ከናት ድራሰት ክምሰልሁመ ፈሀም ድሁር ናይ ሙጅተማዕ ክምሰል ሸምል እት ሸሬሕ ሕሉል እግል ልትባሰር እሉ አትፋቀደው። እት አቅሊም ምግብ ፈዓልየት በራምጅ ሐበሮት አዮዲን እት ጼዋ ለትራቅብ ለጅነት ተአሰሰት። እግል ለገንሕ ተቅሪር ምን ሓምድ አቡበከር። እት እቅሊም ምግብ ፈዓልየት በራምጅ ሐበሮት አዮዲን ጼዋ እንደ ተአከደ፣ መሓግዝ አዮዲን ለመጽእ ሕማማት እግል ራቀቦት ልትከድም ለጅነት እት ዮም 27 ዲሰምበር ተሐሬት። እት ሙአሰሳት ደረጃት ኤሪትርያ መስኡል ራቀቦት በቃዐት አሰይድ አለም አርአያ፣ አህምየት አዮዲን እት ዓፍየት ወድ አዳም ወንዋይ ቴለል መትነፍዖት አዮዲን እት ዐድና፣ ክምሰሌሁመ ፈሀም ሙጅተማዕ እት መትነፍዖት አዮዲን እበ ከስስ ሸርሕ ሀበ። ነቃስ አዮዲን በራደት ዐቦት ዐቅል፣ ቅደት ስጋት፣ ድዕፍ ሐረከት ወዐቦት ገሮብ፣ ክምሰሌሁመ መሻክል ንዛም ውላደት ክምሰል ሰብብ እብ ተፋሲል ለሸርሐ አሰይድ አለም፣ እሊ መሻክል ዓፍየት እግል ዳፍዖት ለሔሰት ገበይ አዮዲን እጼዋ ሐበሮት ክምቱ አፍሀመ። ዲብ ኤሪትርያ ሐበሮት አዮዲን እጼዋ እት ሰነት 1994 ወ95 ረስሚ ክምሰል አንበተ እት ሸርሕ ህዬ፣ እት ሰነት 1998 መትነፍዖቱ 98 ምእታይት ባጽሕ ክምሰል ዐለ፣ ምናተ እት ሰነት 2010 እት 86 ምእታይት ክምሰል ከረ እት ለሐብር፣ ሐበሮት አዮዲን እጼዋ እብ ትሉሉይ ወርቱብ ገበይ ለገብእ እንዲኮን እብ መጋደ አዮዲን ለመጽእ ሕማማት በደው እንዴ ትበለ ተአትካርሙ ክምሰል ኢኮን ወደሐ። ሙአሰሳት ደረጃት ኤሪትርያ አዋጅ ዕልብ 75/1995 እብ አሳስ ለተይበ ሰልጠት፣ መናፍዕ አዳም ወንዋይ ለልውዕል ጼዋ አዮዲን እግል ልትሓበር ቱ። ቅያስ ናይላ ልትሓበር አዮዲን እብ ውዛረት ዓፍየት እት ልትቀረር እግል ልግበእ፣ ጼዋ ለለአፈሬ አው እቱ ለታጅር እብል እንዴ ጠይዐ እግል ልክደም እት ሰነት 1997 ደረጀት ክም ፈግረት እሉ አፍሀመ። እት ውዛረት ተጃረት ወስናዐት መስኡል ውሕደት ነብረ አሰይድ ቃልየ በኹረ ድንግል እብ ተረቱ፣ መምርሕ ሽቁል መሃም ልጅነት እቅሊም ሐቆ ለሸርሐ እተ፣ እብ መዓወነት ውዛራት ዓፍየት ወትጃረት ወስናዐት ለገብእ ካድም እግል ልትዐወት፣ መቅርሕ ናይ ኩሎም ጀሃት ክምሰል ለትሐዘ ወደሐ። መምአርሐይ ሽቁል እዳረት እቅሊም ምግብ አሰይድ ዘርኢት ተወልደ ብርሃን ህዬ፣ መናፍዕ ዓፍየት አዮዲን እሸርሕ አንፋር ልጅነት እቅሊም እሊ እንደ ፈሀመው እግል ልክደሞ ፋነ። 44 አዋልድ ለልትረከበ እቶም፣ 193 ደረሰ ኩልየት ሀንደሰት ወቴክኖሎጂ ማይ ነፍሒ፣ እግል ሰለስ ወርሕ ለደርሰው ተእሂል ምህናት እንደ አትመመው፣ እት ዮም 27 ዲሰምበር ደሐረው። ለብ መሕበር ወጠን ሸባብ ወደረሰ ኤሪትርያ መንጠቀት ሳዋ ወመአሰሰት ተዕሊም ውቁል እንደ ትነዘመ፣ መጦርላ ድራሰቶም አካዳምየት ለረክበው ተእሂል፣ አደላዮት ወአትሳናይ አለት ጣቀት ኤሌክትሮኒክስ ህግየ እሻረት ክምሰልሁመ ህግየ ዐረብ ለሸምል ቱ። እተ ኩልየት መስኡል ሽኡን አካዳምየት ዶክተር የማነ ቀላተ እተ አስመዐያ ከሊመት፣ ሸባባት ደረሰ መጥመጦርላ ድራሰት አካዳምየት ምስል ቴክኖሎጂ እግል ልትአመሮ ወወስክ ምህናት እግል ልርከቦ አህምየቱ ውቁል ክምሰልቱ ዲብ ሸሬሕ፣ እብ ፍዕል እግል ልጠውሩ ህይ አትፋቀደ። እት መሕበር ወጠን ሸባብ ወደረሰ ኤሪትርያ መታብዐት እቅሊም ሄለን አሚኔ እብ ተረተ፣ ሻብ ድቁብ ሙጅተማዕ ድቁብ፣ ሙጅተማዕ ድቁብ ህዬ ድቁብ ወጠን እግል ትምለክ ክምሰል ለተቀድር ዲብ ሸሬሕ፣ መሕበር እሊ እግል ሰርግል ስትራቴጅየት ዋድሐት እንደ ሰተተ ከድም ክምሰል ሀለ አፍሀመት። እተ መናሰበት እብ ተእሂል ለነስአው ደረሰ ለዳለ ዕፌ ትቀደመ። መሕበር ወጠን ሸባብ ወደረሰ ኤሪትርያ መንጠቀት ሳዋ ወመአሰሰት ተዕሊም ውቁል እተ ሐልፈያ ክልኤ ሰነት ወሰር፣ እግል 687 ደረሰ ኩልየት ሀንደሰት ወቴክኖሎጂ እብ ለትፈናተ ምህናት ተእሂል ክምሰል ሀበ ለልትዘከር ቱ። እት ምዴርየት ሀይኮታ እግል ሐረስቶት ለተሀየበያ ሐ ሐሊብ ፈድላ ገብአት እለን መታብዐት ወናይ ኖስ ጅህድ ሐረስቶት ፍገሪት ሰኔት ክምሰል ረክበው ምነን ምኤምረት ወመትነፍዐት ናይለ በርናምጅ ላቶም ሐረስቶት ሸርሐው። ምኤምራይ ርዝቅ ሐሊብ አሰይድ ሀንስ ገብራይ፣ ውዛረት ሐርስ ሐ ሐሊብ እት ተህይብ፣ በቅዓት ወቅያስ እተይ ሐሊብ እግል ረሸዶት እብ አሳስላ አፍገረቱ ስታት፣ ሰነት 2009 እብ 35 ረአስ ምን አሐ ለአንበታ በርናምጅ እት ዋሴዕ፣ ለአሐ ህዬ እት ባዝሐ ክምሰል መጽአየ ወደሐ። ለተሀየበ ሐ ሐሊብ ምስል ሐለት ጀው ናይለ ድዋር ለናስበ ወሕማማት ለልክህለ ሰበት ገብአየ፣ ሕሩያት ክምሰልተን ለሸርሐ ሰይድ ሀንስ፣ ለእብ ዋጅብ ለራዕወን ሐረስቶት ምን 10 እስክ 20 ክምሰል ተበው ምነን፣ ዓም ዕልበን ህዬ 1156 ባጽሓት ክምሰል ህለየ ሐበረ። መትነፍዐት ናይለ በርናምጅ ላቶም ሐረስቶት እብ ተረቶም፣ ሐ ሐሊብ እት ክል ሖል ክምሰል ዋልዳ ወርዙቅ ሐሊብ ክምሰል ልትሐለበ ዲብ ሸርሖም፣ ፍገሪተን እንደ ፈህመው እግል ለአትዳኑሰን ከድሞ ክምሰል ህለው ሸርሐው። ሙዲር ምዴርየት ሀይኮተ አሰይድ ሸኸዲን ሳልሕ፣ እት በርናምጅ ሂበት ናይለ ሐ ሐሊብ እንደ ሐድረ እተ አስመዐ ልእከት፣ ለበርናምጅ ክፋል ናይለ እተ ሐርስ ወንዋይ እብ ንዑየቱ ወቅያሱ እግል አትሓያስ እብ ውዛረት ሐርስ ለገብእ ጅህድ ክምሰልቱ ዲብ ሸሬሕ፣ መትነፍዐት ናይለ በርናምጅ ለተሄበዮም ሐ እብ ዋጅብ እት ራዑ፣ እብ ሰብ ምህነት ለትትሄቦም ጎማት ዲብ ልተለው መናበረቶም እት አስንዮት እግል ልጅሀዶ ትፋነ። ልኡክ መፈወድየት ዓዳት ወርያደት ኤሪትርያ ምን 16 እስክ 22 ዲሰምበር እት መዲነት ሳንያ ቻይና እተ ሰርገለ ሓምሳይ እድንያይ መህረጃን ፍልም ሻረከ። እሊ እት ክል ሖል ጀዚረት ቻይና ለትትሐደሩ እድንያይ መህረጃን ፍልም፣ እግል እድንያይ መህረጃናት ፍልም ሻንግሃይ ወቤጂንግ እንደ ተለ እት ቻይና ሳልሳይ ለዐበ ቱ። እትሊ ሰለስ ሸክል በህለት ፍልም ሐጪር፣ ፊቸር ፊልም ወፍልም ወሳይቅ እቱ ለረከዘ ወራታት እግል ጅግራ ለልትቀደም እቱ መህረጃን፣ ዮም ዓመት ምን 109 ደውለት ምን ለትቀደመ 4000 ፍልም፣ ፋሚሊ ፖርትሬት ለርእሱ ናይ አምሪካ ሐጪር ፍልም ወቦኮ ሐራም ለርእሱ ናይ አፍሪቅየ ፍልም ወሳይቅ ጀዋእዝ ነስአ። ልኡክ መፈወድየት ዓዳት ወርያደት ኤሪትርያ ምን ምስል መመቅረሐት መህረጃናት ክምሰልሁመ ብዝሓም ሙሽርፊን፣ ኬትበት ወመስኡሊን እንደ ትራከበ ተጃርብ ትባደለ። እት ደንጎበ መዳልየት ወመመቅረሐት ናይለ መህረጃን ኤሪትርያ እተ መጽእ ወክድ፣ ኤሪትርያ እንደ ትጃገረት አፍላመ እግል ትቀድም ዐዙመት ቀደመ ዲበ ከህለ። ገዲም ምናድል መሐመድ ዐሊ እድሪስ እት ዮም 27 ዲሰምበር 80 ምን ዕምሩ አስተሽሀደ። እት ወርሕ ጃንዋሪ ሰነት 1968 እት ጀብሀት ሸዕብየት ተሕሪር ኤሪትርያ ለትሓበረ፣ ወእት ሰነት 1970 ምስል ቅዋት ሸዕብያ ተሕሪር ኤሪትርያ ለትሓበረ ገዲም ምናድል መሐመድ ዐሊ እድሪስ፣ ምን ሰነት 1970 እስክ ሰነት 1974 እት አጋር ዴሽ ክም ሐኪም ፈሲለት ወስርየት፣ ምን 1975 እስክ ሰነት 1985 እት አቅሊም እት ቅስም አስላሕ፣ ምን ሰነት 1986 እስክ ሰነት 1971 እት ቅዋት በሐር፣ ምን ሰነት 1972 እስክ አምዕል እስትሽሃዱ ህዬ እት ሸሪከት ብነ እንደ ትየመመ፣ እብ ለትፈናተ መስኡልየት እግል ሸዐብ ወወጠኑ እብ መሰባል ለከድመ ምሒርባይ ቱ። ገዲም ምናድል መሐመድ ዐሊ እድሪስ በዐል ፈራዕ ወአብ ስስ ውላድ ቱ። ዓዳት ቀብሩ ህዬ ዮም 28 ዲሰምበር አልዐስር እት መቃብር ምሔርበት አስመራ ተመት። ሸሪከት ብናእ ሰገን እብ እስትሽሃድ ገዲም ነፈር መሐመድ ዐሊ እድሪስ ለሰምዐ ሐዘን ዲብ ሻሬሕ፣ እግል ዓይለቱ ወመሻቂቱ ኤማን ወሰበር ለህበኩም ትብል። ከግድም ሓይሳም ሙተቅብለትነ፣ አስክ አዜ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴክም ቱ። ሩስያ ወህንድ እብ ሕበር እንደ ገብአያ፣ አላት ዐስከርየት እግል ለአፍርያ ለአማመ ህድግ ክምሰል ሰርገለያ ሐበረያ። ለበርናምጅ መቅደረት ዐስከርየት ድወለን እግለ ደቀበት ሙህም ክምሰልቱ፣ ውዛራእ ካርጀት ናይ ክልኢተን ለድወል እት መዲነት ሞስኮ እተ ወደው ህድግ ሸርሐው ከህለው። ክልኢተን ለድወል እት ዳፍዖት ናይ ካርጅ ፈርሀት እብ ሕበር እግል ልክደማ ክምሰልቱ ህድግ ወደያ። እምበል እሊ፣ ሩስየ ወህንድ እተ ደቀቦት እቅትሳድ እብ ዓመት፣ መትባዳል ተጃረት ህዬ ፍንቱይ ለወደያሁ ወራታት ምነ ትመጽእ ሰነት እግል ልወቅላሁ ክምሰልተን እት እሙራት ህለያ። ህንድ ለትወቀለ ቅያስ ጋዝ ጣቢዐት ወፕትሮል ሩስያ ምንላ ልትዛበያ ድወል ክምሰልታ ልትሐበር። እት ሰነት 2023 ቅያስ ተባድል ተጃረት ሩስያ ወህንድ ሐድ 50 ቢልዮን ዶላር ክምሰል በጽሐ ተቃሪር ለአፍህም። ሩስያ እት ዮም 27 ዲሰምበር ናይ ዐስከርየት ሳተላይት እብ ዐውቴ እስክ ፍዳእ ክምሰል ፌተተት ሐበረት። ለመሃም ክፋል ናይለ ዐደ መቅደረተ እት መጃላት ዐስከርየት ወአምን እግል ጠወረት ወድዩ ለጸንሐት ወራታት ክምሰልቱ ውዛረት ድፋዕ ሩስያ ሸርሐት። ሩስያ ደንጎበ ለሐልፈ አውርሐት ኦክቶበር ወኖቨምበርመ ሕድ ለሸብህ መሃም ዐስከርየት ክምሰል ወዴት ተቃሪር ሸርሕ። አምሪካ እት ዐስከርየት ወአምን እደ ዛይደት እግል ተአክድ፣ እተ ሐልፈ ሰኖታት ቅሩብ ውሕደት ፍዳእ ሐቆለ አሰሰት፣ ብዕዳት ድወልመ ምን መንጎፈህን እግል አድመኖት ወራታት ፍዳእ ክምሰል አደቀበያሁ ተቃሪር ለአፍህም። ክምሰል ክፋል ናይለ ወራታት ዐስከርየት ጅግረ ጠወሮት ወአዝበዮት ስላሕ እት ለትወቀለት ደረጀት ባጽሕ ክምሰል ሀላ ልትሸረሕ። እት ሰነት 2023 እብ ደረጀት ዐለም እብ ሰበብ ሕሮባት ወሓለት ኢመስኩበት ዝያድ 114 ሚልዮን ነፈር ክምሰል ሸዕተረው ተቃሪር ሙነዘመት ምጅልስ ቅራን ሸርሕ። ለዐለብ ናይ ደዓም እብ ሐድ 6 ምእታይት ክምሰል ዜደ ለሐበረ ተቃሪር፣ ሐቆለ በህለት ሰነት 1975 ህዬ ለትወቀለ ክምሰልቱ አፍሀመው። ሱርያ፣ ዩክሬን፣ ሱዳን፣ ጅምሁርየት ኮንጎ ወቅጣዕ ቃዛ ለትወቀለ ዐለብ መትሻዕተረት ክምሰል ሰጀላ ሽሩሕ ሀለ። እት ብዝሓት ድወል ለትከለቀ መሻክል ዐስከርየት ወኢህለዮት መስኩበት እት ልትደቀብ መጽእ ሰበት ሀለ፣ ለዐለብ እተ ትመጽእ ሰነት ዝያድ እግል ልትወሰክ ክምሰል ቀድር ወግም ሙተቅብለት ልትሀየብ። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት ምዴርየት ሀይኮታ እት አህምየት ክዳማት ረውዳት ወበቃዐት ተሀደገ። እት አቅሊም ምግብ ሓበሮት አዮዲን እት ጬወ ለትራቅብ ለጅነት ተአሰሰት። 173 ደረሳይ ኩልየት ሀንደሰት ወቴክኖሎጂ ማይ ነፍሒ ተእሂል ምህናት አትመመው። ሩስያ ወህንድ አላት ዐስከርየት እግል አፍርያ ለአመመ ህድግ ክምሰል ሰርገለያ ሐበረያ። ሩስያ እት ዮም 27 ዲሰምበር ናይ ዐስከርየት ሳተላይት እስክ ፍዳእ ፈየተተት። እት ሰነት 2023 እብ ደረጀት ዐለም ዝያድ 114 ሚልዮን ነፈር ሸዕተረው። ከገድም ሓይሳም ሙተቅብለትና ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልትሀለ።